ምን ኣስመራ ለመርከዙ ቴሌቪዝዮን ኤርትርያ ሰላማት ነዲም እንቀድም። ክልላ ሰዓት ላለ ኣክባር ትግሪት ወቅቱ ታም ሀላ ከጉሎ ንጸባጥኩም ኣጽኩም ኣለይኩም። ምስልኩም ለጸንሕ ረመዳን መሐመድ ኑር ተይባና ከዚ ህበረስ ኣክባር ግልብዳር። እት አቅሊም ግብለት በርናምጅ ዐማር እግል ልትዐወት ለታይም ህድግ። ወላታት ኤረትርዪን እት ካርጅ ዲብ ልጠቀም መጽእ ሀላ። ምዴርየት ሰናፌ እት ባልዒን ለተንከበ መሓደራት ታየባ። እግል 30 ሰነት ሱዳን ለመርሐ ርኢስ አልበሺር እብ ህንዲዶ ሸዐብ አግሐማ። ተስዲር ሐሊብ አውሮፓ እስከ አፍሪቃ ለልዓርዘ ሴራር ሰላም ገባ። እትሓድ አውሮፓ ዲብ አትራያም ወቅት ፈጊር ብሪጣንያ አተፈቀት። እብ ሕኩመት ኢቱን ለሀለ በርናምጃት ዐማር ንዋይ ወዘሪ እግል ልትዐወት ምኖም ለልጠለብ እግል ሊደው ዱልያም ክምሰልቶም ዲብ ተዋብ ወረሸዶት ሐ ዐማር ጀራዲን ወሐርስ ለከረም ለአከድ መሐረስቶት አቅሊም ግብለት ሸርሐው። ለእግል ሰርገል ኢቱን ለሀለ በርናምጅ በከስስ ዲብ ዮም 9 አፕሪል ዲብ መዲነት መንደፈረ ዲብ ለገብአ እጅትማዕ ሐረስቶት ሕኩመት ለለትሐዜ ናይ ሐርስ ወዘሪ እቱ ክምሰልሁመ ዲብ ዐቦት እተይ ለሰደ ወራታት ሐቆ ለወዴት እግሎም ጅህዶም እግል እንዳ ደቀበው እተዮም እግል ለዚዶ ክምሰል ከድሞም ህይ ሐበረው። ቀድየት ተዕጢል አራዲ እተ ክምሰልሁመ ሽሩጥ ወመራቀበት ለአለቡ ክራይ ትራክተራት ብሕታ ምነ እግደ መታክል ለገብእ እቶም ክምሰልቱ እንደ ሸርሐው መትሐሳር እግል ልትሀየቡ እንዳ ትፋቀደው ለሐረስቶት ርብሕ ለኢልትዳፋዕ ምነ ሰልፈት እግል ትሰማሕ እግሎም ወሐሊብ ለሰንዐ መአሰሳት እግል ልትአሰሳ ለገብእ ጅህድ እግል ልሻፈግ ትላከው። መመቅርሃይ ሽቅል መአሰሰት ዘሪ ወንዋይ ሜጀር ክብረአብ አብርሃ ዲብ ሀበየ ሐብሬ፣ ለአግደ ህድግ እተይ ለለዐቤ እቡ አብሳር ሐርስ እንዳ ፊሐከ፣ እብ ቅያስ ወነውዕየት እግል ልዕበ ክምሰልቱ እንደ ሸርሐ፣ ለስታት ሰዳይት ዘሪ ወደዋ እንደ ገብአ እግሉ፣ ሐምሌ፣ ሐሊብ ወስገ ለልዳለቱ አካናት አዳልዮት እተ ክምሰልሁመ፣ ደፍዕየት ሕድት ክድመት እባ ክድመት ሐርስ ለልሀይብ ትራክተራት እግል ልዳለያ ለከምክም ለዐበ ክፈል ጠለብ ሐረስቶት ለለተምም ክምሰልቱመ ህዬ አብርሃ። ሓክም አቅሊም ግብለት አሰይድ ኤፍሬም ገብረክርስቶስ ዲብ አስመዐ ከሊመት ደንጎባ፣ መናበረት መዋጥኒን እግል ልትስኔ ዲበ ገብእ ለሀለ ጅህድ፣ ሐረስቶት ዶሮም እግል ልቀድሞ እንዳ ትፋቀደ፣ ዲብ ሽቅል ለሳድፈው መታክል እግል ልሸነክ ምስል ለከስሶም ጀሃት እንደ ተዓወነው ክምሰል ሸቁም ህዬ ሐበረ። ኤረትርዪን ስካን ስዌስራ፣ ሽዌደን፣ ፍራንክፈርት ወከለን ጀርመን እተ ክምሰልሁመ ጀምሁርየት ግብለት ሱዳን ወራታት ዲፕሎማስየት ገቢል ሰርገለው። በሳስ ለበጽሐተን ሐብሬ መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ወሸባብ ጀብሀት ሸዕብየት እግል ዲሞቅራጥየት ወዐዳለት ስዌስራ ሳብዓይ ወዕላሁ ዲብ ዮም 7 አፕሪል እት መዲነት ግራንድሰን ሰርገላ። አወላይ ካትብ ሰፋረት ኤረትርያ ዲብ ስዌስራ አሰይድ አድም ዑስማን ዲብ አስመዐ ከሊመት፣ ኤረትርያ ምስላ ገብአት ደውለት ለትወድዩ ናይ መዓወነት ልግበእ ወዲፕሎማስየት እትፋቅያት ስያደታ ልግበእ ወውሕደታ በህለት ውሕደት አርዳ ዲብ ብዕ ወዕሽረ ኢከረ ክምሰል ኢኮን፣ እሊ ኩሉ ሸዐብ ኤረትርያ ለሓልፈዩ መሕለኪት ወለደፍዐ ዐውል ቃሊ እሊ እግል ለአክድ ክምሰል ዐላመ ህይ አፍሀማ። ብኢት ለህሌት መርሐለት ሰላም እንደ ተሐፈዘት እብ ዐቦት እቅትሳድ እግል ትትረሸድ ከዲብ መስኡልየት ኩሉ ምጅተማዕቱ ለቤለ መስኡል ቀዴ ሸዐብ ወጃልያት አሰይድ ሽሌሽ እድሪስ እብ ጀህቱ መሻረከት ወፈዛዐት መዋጥኒን ክምሰል ተትሐዜመ ሸርሐ። እብ ጀህት ብዕደት መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ሽዌደን ዲብ መዲነት ኦሮብሮ ለገብአ ሙእተመር ዓም ወራታት እቱ ለረከዘ ተቅይም ሐቆ ለወዳ መመቅርሐይት ጀህት ሐራ። ሙእተመር ድዕፍከ እንደ ፈረከ ዐውቴከ ለተአደቅብ እቱ ክምሰልቱ እንደ ሸርሐ መስኡል ቀድያት ጃልያት ወሸዕብ አሰይድ ሲራክ ባህልቢ፣ እትለ መርሐለት እለ ለአብጽሐ ሰዋልፍ እግል ልትሐፈዝ ወእግል ዝያድ ወቀይ መትነዛም እግል ልትደቀብ አትፋቀደ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ሽዌደን አሰይድ ዘረጽዮን ዘርአይ ህዬ፣ ዲብ መትነዛም አንፋር ሐዳይስ ወተጠውራት ሓድር ለለአክድ እጅትማዓት ናይ ለገብእ በርናምጅ ህድግ ለልትሐመድ ወራታት ክምሰል ሰርገለ አብርሃ። እሊ ክእነ ዲብ እንቱ፣ አንፋር መሕበር ወጠን አዋልድ አንሳት ኤረትርያ ፈርዕ ጀርመን ዲብ ዮም 6 ወ7 አፕሪል ናይ ሰር ሰነት እጅትማዕ ሽቅለን ዲብ መዲነት ፍራንክፈርት ጀርመን ወደያ። ኤረትርዪን ስካን መዲነት ከለን ህዬ ዲብ ዮም 7 አፕሪል ህሮማይ ሰላመት መዲነት ከለን እበ ትብል ስቅራት እዳረት ለመዲነት ዲበ ነዘመቱ ሰላም ለጠልበ ሴራር ሰላም ሻረከው። እብ ጀህት ብዕደት እበ መናሰበት መትፈራም እትፋቅየት ሰላም ጀምሁርየት ግብለት ሱዳን እት ጁባ ዲባ ገብአ ብድራ ምን ኤረትርያ ለጌሰው አትሌታት ሻረከው። ዲበ ኤረትርያ፣ ኢትዮጵያ፣ ኬንያ፣ ጀምሁርየት ግብለት ሱዳን፣ ኡጋንዳ ወሱዳን ለሻረከው እቱ ብድራ፣ ኤረትርዪን አትሌታት ዲብ ናይ ውላድ ሳልሳይት ወራብዒት፣ ዲብ ናይ አዋልድ ህዬ ሓምሰይት ወሰሰይት ደረጀት ክም ጸብጠው ተአመረ። እት ምዴርየት ሰናፌ ሰብ ምህነት ሐርስ ወሐረስቶት ዲብ ዳፍዖት ባልዒን ወሕማማት ነባት ለልተብዑ በሰር፣ እተ ክምሰልሁመ ሀጎጋይ በቃዐት ዘርእ ወጂብ ድንሽ እግል ትትሸነክ እግሉ ልትነሰእ ለቡ ምስዳራት ለከስስ መሓደራት ተህየበ። እተ ዲብ ዮም 6 አፕሪል ለተህየበ መሓደራት ምን ፈሬዕ ዐቂብ ዓፍየት አብቃል አቅሊም ግብለት አሰይድ ሐጎስ ሀይሌ፣ ድድ ባልዒን እግል ዳፍዖት ወመራቀበት ባልዒን ለልዳሌ ኬሚካል ዲብ ገብእ፣ ሐረስቶት ብእምር ወጎማት ሰብ ምህነት ሐቆ ወትነፍዐው እቡ ዲብ እተዮም ዶር ዐቢ ክምሰል ቡ፣ ለአግቡይ መትነፍዖት ራትዕ ሐቆ ኢገብአ ላኪን፣ ወለደዋ ጅንሱ ሐቆ ኢተአመረ መሻክል ትሩድ ሰበት ሰብብ መደጋግ እግል ልግባእ ቱ ተሐሰበ። ሰይድ ሐጎስ እንዴ አትላ፣ ዲብ ወክድ ሐርስ አርድ ብዋጅብ ሽዒግ፣ ነዳፈት ግረህ ወአበደሎት ዘርእ ዲብ ክርዐት ባልዒን ወሕማማት ነባር ዶር ዐቢ ሰበት ቡ ሐረስቶት እብ ዋጅብ እግል ልታብዑ ትማክረ። ዲብ አቅሊም ግብለት በዐል መቅደረት ሐምለ ወፈዋክህ ሰይድ የዕብየ ተወልዴ እብ ጀህቱ፣ እተይ ድንሽ ሰኒ እግል ልትረከብ ሐረስቶት ጎማት ሰብ መቅደረት እበ እግል ሊጊሶ ወልሽቀው ትፋነ። መስኡል መክተብ ውዛረት ሐርስ ዲብ ምዴርየት ሰናፈ ሰይድ በረቅ ምስግና ህዬ፣ ሀዳፍለ መሓደራት ለጸንሐ እግሎም ፈሀም እንዴ አደቀበው፣ እብ አግቡይ ዕልም እተዮም እግል ለዓቡ ክምሰልቱ እንዴ ሐበረ፣ እብ ፍዕል እግል ልሽቀው እቡ አትፋቀደ። ሙሽተርከት እብ ጀህቶም፣ ክእነ ለመስል መሓደራት አህምየቱ እንዴ አመረው፣ አተላላይ እግል ህለ እግሉ እንዴ ትፋነው፣ እበ ዋጅብ እግል ልሽቀው እቡ ክምሰልቶም ገለድ በአው። እት ምዴርየት ከርከበት መትመተወርላ ዲብ መትመዳድ መአሰሳት ተዕሊም ገብእ ለሀለ ጅህድ መሻረከት ደረሰ ዲብ ዐግሎ ተዕሊም እግል ትዕቤ አትፋዝዖት እግል ልግባእ መስኡል መዳርስ ናይለ ምዴርየት ኡስታዝ መሕሙድ እድሪስ አትፋቀደ። እግል ኤሪነ ዲብ ሀበየ ሐብሬ ኡስታዝ መሕሙድ ዲባ 13 እዳራት ደዋይሕ ላባ ምዴርየት 14 መድረሰት እንዴ ትከሰተየ ክድመት ለሀይበ ክምሰል ሀለየ፣ ምናተ መሻረከት ደረሰ እብ ዓመት ናይ አንሳት ህዬ ፍንቲት አስክለ ድህርት ክምሰል ህሌት አፍሀመ። እብ ፍንቲት ዲብ ቅብለት ምውዳቅ ጸሓይ ክፈል ናይለ ምዴርየት መናብረ ሸዐብ ዲብ ስብክ ወስግም ለትተንከብ ሰበት ተ፣ አስክለ ስካን ሰበት ኢትከምከመ አጀኒት ብዙሕ ምን ዐግሎ ተዕሊም ራይም ክምሰል ህለው አው ራይማም ክምሰል ህለው እንዴ ሐበረ ኡስታዝ መሕሙድ፣ ዲብ ሐልፈት ሰነት እባ ገብአት ድራሰት 5600 ዲብ ዕምር ድራሰት ዲብ እንቶም በክት ለኢረክበው ክምሰል ህለው አከደ። እትሊ ወክድ እሊ፣ ምነ 13 እዳረት ደዋይሕ ዲብ 11 እዳረት ደዋይሕ መዳርስ ምንመ ሀለ፣ እብ ዓመት 1800 ደረሳይ ሌጠ ክምሰል ህለው እንዴ ሐበረ፣ ለቀድየት እብ ተስታሂል እግል ትትገናሕ አትፋዝዖት ለለትሐዜ ክምሰልታመ ህዬ ወደሐ። ዲብ መሻረከት ደረሰ ሌጠ እንዴ ኢገብእ፣ ዲብ ሙደርሲንመ መሕገዞም አው መሕገዝ ክም ሀለ እንዴ ሐበረ ኡስታዝ መሕሙድ፣ አትፋዝዖት መሰል ሰኔት ለገብኦ ደረሰ ውላድ ደዋይሕ ሀለዮት ቦርዲን ወመትከምካም ደገጊት ምነ አውለውየት እግል ልትሀየቦም ለቡ ጋራት ክምሰልቱመ ህዬ አፍሀመ። መክተብ ውዛረት ዐመል ወራዕየት እጅትማዕየት ምዴርየት አቁርደት ዲብ ሐልፈት ሰነት እግል 1937 ዓኢላት ሹሀደ ሐድ 6 ሚልዮን ናቅፋ ሰዳይት ደፍዐ። ወኪል ናይለ መክተብ አሰይድ የማነ ክፍሉ እግል ኤሪና ዲብ ለሀበየ ሐብሬ፣ ዓኢላት ሹሀደ ለብእቶም 61 ሕጉዛም ሰዳይት ካሮ ክም ገብአት እግሎም ዲብ ሸርሕ፣ እምበል እሊ፣ ዕንተይ እቅትሳድ ዓኢላት እግል አድመኖት እበ ፈግረ በርናምጅ፣ እግል 257 መዋጥኒን እግል ክል ምኖም ምን 20 እስክ 30 አልፍ ናቅፋ ርብሕ ለኢልትደፈዕ ምነ ሰልፈት ክምሰል ሀበ ወሐድ 7 ሚልዮን ክምሰል አቅበላመ ሐበረ። ሰዳይት ለገብአት እግሎም መዋጥኒን እብ ጀህቶም፣ ፈድለ እብ ሕኩመት ወመዓያ ለገብአት እግሎም ሰዳይት እባ ሓለት መናበረት ሰኔት ክምሰል ሓልፎ ህለው አከደው። መክተብ ውዛረት ዐመል ወራዕየት እጅትማዕየት ዲብ ምዴርየት አቁርደት እግል ሕጉዛም ምስኩናም ወደረሰ ሰዳይት ክምሰል ወደ ልትአመር። እሊ ልታበ ጸንሐኩም አክባር ቀበት ዐድ ሐቆ ለመትዐደይት በአክባር ካርጅ ንምጻኩም ቱ፣ ምስልነ ጽንሖ። ወዚር ድፋዕ ዲብ ሐልፈ ወሬሕ አፕሪል ወላይ ናይብ ርኢስ እንደ ገብአ ለትሸመ ሌተናል ጀነራል አሕመድ ዐወድ እብን ዑፍ ንዛም ርኢስ አልበሺር ክምሰል አክተመ ረስመ ዐለና። ለጀነራል ሐቆ ለሐድ አርበዕ ወሬሕ ለአተላላ መቃወመት ሸዐብ፣ ዮም ከሚስ 11 አፕሪል ሐቆ አዝህር በተለፍዝዮን ሱዳን ዲብ ሐለፈዩ ሸሬሕ፣ ርኢስ አልበሺር ዲብ ሐን መራቀበት ክምሰል አተ እንደ ሐበረ፣ ለዐድ እግል መደት ክልኤ ሰነት እብ መዐደይት ሕኩመት መጅልስ ዐስከሪ እግል ትትመቃረሕ ክምሰልቱመ ህዬ አተመረ። ለጀነራል እምበል እሊ፣ እሊ፣ መጅልስ ውዘራእ፣ መጅልስ ወጠን እተ ክምሰልሁመ እዳራት ወመጃልስ ውላያት ክም ጀመደ ሰለስ ወርሕ ህዬ፣ ሰዓት 9 አምሱይ አስክ ሰዓት 4 ጽብሕ ምድር እዋን ብጻሕ ክምሰል ተዐለናመ ህይ ሸርሐ። እሊ ክእነ ዲብ እንቱ፣ ምስል ሓለት እበ ገይስ ብዝሐ ሰብ ሰልጠት ንዛም አልበሺር ወሕዝብ አልሙእተመር አልወጠኒ ለዐለው ዲብ ሐን ቀይድ ክምሰል ህለው፣ ደሐን ወጠን እግል ትትአከድ ህዬ ሕዱድ ለዐድ እግል 24 ሰዓት ክምሰል ልትደበዕ ዕማታት አክባር ሸርሐየ። እተ ሐልፈው አርበዕ ወርሕ ንዛም ርኢስ አልበሺር ምን ሰልጠት እግል ልትወርኬ ለአጠልብ አሲራር ሰላም ዲብ ክለ ሱዳን ገብእ ክምሰል ጸንሐ ልትፈቀድ። ርኢስ አልበሺር ዲብ ሰነት 1989 እብ እንቅላብ ሰልጠት ክምሰል ጸብጠ ወእት 30 ሰነት ምን ዕምር ሰልጠቱ ክምሰል ደርገገ ልትፈቀድ። እትሓድ አውሮፓ ቅያስ ወኖዕ ናይላ ዲብ አፍሪቀ እብ ዓመት ድወል ምውዳቅ ጸሓይ አፍሪቀ ህዬ እብ ፍንቱይ ለገብእ ተስዲር ሐሊብ ወፍገሪቱ መራቀበት እግል ትግበእ ቱ ለአጠልብ አሲራር ሰላም ዲብ ዮም 10 አፕሪል ዲብ መዲነት ብራስልስ ገብአ። ዲብ አፍሪቅይን ወአውሮብይን ሐረስቶት መትጻገት ሕቁቅ ወድ አዳም ለሸረከው እቱ መቃወመት፣ አንፋር ድወል እትሓድ አውሮፓ ቅያስ ለዲብ ዓፍየት ደረር ለሰብብ ፈርያት ሐሊብ፣ ሐረስቶት አፍሪቅይን ለደርር ቅያስ ተስዲር ሐሊብ ሕዱድ እግል ሊደየ እግሉ ሊከ ትቀደመት። ዲብ አሲራር ሰላም ለሻረከው ሰብ መቅደረት ናይለ መጃል ቅያስ ተስዲር ወትንከር ለሰነዕ ሐሊብ አውሮፓ ዲብ ቃረት አፍሪቀ እተይ ሐረስቶት እንደ አትሀጎገ ሰበብ ልጁእ ወአከይ መንበረት መዋጥኒን ድወል ጋብእ ክምሰል ሀላመ አብርሀው። በሳስ ተቅሪር ቅያስ ለጽበጥ ሽብሕ ብዙሕ ለቡ ወዲብ ዓፍየት መደረት ለሰብብ ሐሊብ ሐሪጭ፣ እትሓድ አውሮፓ ዲብ ድወል ምውዳቅ ጸሓይ አፍሪቀ ሐቆ ሰነት 2016 እብ 24 ምእታይት ክምሰል ትወቀለ ልትሐበር ሀላ። እትሓድ አውሮፓ ብሪጣንያ ምን ዕድውየት ለእትሓድ እግል ትፍገር ኢትኑቱ ለዐለት ወቅት ዲብ ስስ ወርሕ እግል ልትመደድ ሰምሐ። ሜርሐት ናይለ 27 ደውለት ለከምክም ተንዚም ዲብ ዮም 10 አፕሪል ዲብ መዲነት ብራስልስ ዲበ ወደየ እጅትማዕ፣ እብ አሳስ ርኢሰት ውዘራእ ቴሬዛ ሜይ ለትትመረሕ ሕኩመት ብሪጣንያ ለቀደመቱ ጠለብ ለወቅት ዲብ ዮም 31 ኦክቶበር እግል ልትመደድ ሰምሐት ህሌት። ምናተ ለህዩብ ሀለ ወሱክ ወቅት ለትበጽሐት እትፋቅየት ሐር ለበልስ ክምሰል ኢኮን እንደ ሐበረ ርኢስ መፈውድየት እትሓድ አውሮፓ ጂን ክላውድዮ ጀንከር ለእትፋቅየት እግል ልህድግ በረ ፍትሐት ክም ኢኮንመ ህዬ ሸርሐ። ርኢሰት ውዘራእ ሜይ ሐቆለ እጅትማዕ ዲብ ሀበቱ ሸርሕ፣ ዐዳ ምስል እትሓድ አውሮፓ እትፋቅየት እንዴ ፈረመት እግል ትትፈንቴ ክምሰል ትቀድር እንዴ ሐበረት፣ እሊ እግሉ ክምሰል ትከድም ህዬ አትአመረት። ፍንጌ መፈውደት እትሓድ አውሮፓ ወሕኩመት ርኢሰት ውዘራእ ሜይ ለትበጽሐት እትፋቅየት ሐቆ ፈጊር፣ እብ ሰበትለ እግል ለህሌ ለቡ ናይ ትጃረት፣ እቅትሳድ፣ አምን ወብዕድ ዕላቃት ለከስስ እትፋቅያት እብ መጅልስ ብሪጣንያ ከብተ ሰበት ሐግለ፣ ፈጊር ብሪጣንያ ምን እትሓድ መሰለት ትርድት ገብእ ክምሰል ሀላ ልትሀደግ። ከሐይሳም ወሐይሳት ኤፍየትነ እግለ ሰዓት ለለዳለ አክባር ትግርይት ለታም ሀለ፣ ምስለ ተለ በርናምጃት ተለፍዝዮን ኤረትርየ ወቅት በኪት ተምነ እግልኩም።